Thakhi char le na chini ni no ho drong mai ni. Chamba. မဟုတ်ဘူး အဲ့ဒါ ပြန်လို့လို့ရတယ်လေ အဖုံးကတော့ ချံဖန်လို့ရတယ် ဒီမှာ ချမ်ဘာရှိလေ ဟိုဟာ မီးစက်နဲ့ ဒီချမ်ဘာဖွင့်ထားကြလေ အော် ဟိုမှာ ကျည်ဆံထိပြီးပဲ ငါတို့ drone ပစ်တဲ့အချိန်မှာ ကြည့်လေ ပေါက်သွားပြီလေ အကုန်လုံးထိပြီ မရတော့ အဲ့ဒီရရအောင်မ ရတယ် စီအောင်ကတော့ လှည့်လို့ရတယ်လေ ဘယ်ဖက်ဆုပ်ကြရလဲ မသိဘူး သူတို့လေ ငါတို့လာတဲ့ချိန်ဒီက ဟိုမှာခါခါ တခါဖွင့်ထားတယ်မလား อืม ဒီကနေ့ဟို အေးလေ ရှစ်ထမိုင်းလေ အဲ့ဒါတွေက ရှစ်ထဟိုဟာတွေမိုင်းချီချီတွေကြီးပဲ ကောင်းတယ်နော် သူတို့ကုန်းနေတဲ့ဟာတွေ ဟိုနဲ့တက်လာရင်တော့ကြည့် ဒီကတို့ချင်းနဲ့ဒီအစော်လို့ရပြီလေ ကောင်းပြုတ်မှာ အဆက်ဆက်မှာကြေးတဲ့ချိန်တော်မှာဒီမှာကျတယ် อืมဟိုမှာလေးစရကြည့်တယ် ဟိုမှာကြားတယ်လေ မဆုံးက ကြည့် သူတို့တနာကြီးပြည့်ပြီဆိုရင် ဒါခောက်ကြလေ อืมဒါခောက်။